ອັນນີ້ກໍຄືສາລາຕາອົມທີ່ຊ່ອງອ່ານມາຈາກພາບອະດີດ ຂະເໝນກໍມາສ້າງໄວ້ເປັນແຜ່ນດິນໄທ ທີ່ຊ່ອງອ່ານມາ ເພິ່ນເອີ້ນວ່າອຸສາວະລີຕາອົມ ເພິ່ນ ທີ່ຂອງສັກສິດເພິ່ນ ອັນເປັນອະດີດ ປັດຈຸບັນ ເຫຼືອແຕ່ພື້ນດິນຮາບໆ ພີ່ນ້ອງປ້ອງປາຍ ເຮົາມາເບິ່ງຍ້ອນລອຍອະດີດຂອງເກົ່າ ທີ່ຊ່ອງອ່ານມາ ສາລາຕາອົມ ຫຼືວ່າອະນຸສາວະລີຕາອົມຂອງຂະເໝນ ຄືມາລອຍມາຕັ້ງຢູ່ບົນແຜ່ນດິນໄທ ນີ້ປະທະກັນຮອບແລກ ເດືອນກໍລະກະດາ ຕໍ່ສິງຫາ BM-21 ຖະຫຼົ່ມມຸນເອແຍະ ຖະຫຼົ່ມຂີ່ມ້າຫົວສັກເຈດີ ປີ້ນທ້ອງລະງາງໄປຄົນລະທິດລະທາງ. ສຳລັບພີ່ນ້ອງປ້ອງປາຍ ສາລາຕາອົມເພິ່ນມານັ່ງສອບສ່ອງຢູ່ນີ້ ມາກົ້ມກາບໄຫວ້ຂໍພອນຢູ່ນີ້ ສາລາຕາອົມ ບົນແຜ່ນດິນໄທມີປັດຈຸບັນ ພີ່ນ້ອງປ້ອງປາຍ ມືຍາວ ຈົກພຸ້ນຈົກພີ້ ຂວດອອກເບິດແລ້ວພີ່ນ້ອງ ຕາອົມໂຕນມາໜີໄປອອດຫຼອດ ໂຕນລົງເຫວລຽບຮ້ອຍ ເຫຼືອແຕ່ຫຼຸມ ພໍດີປູກຜັກ ແຕ່ປັດຈຸບັນເຈົ້າໜ້າທີ່ທະຫານເພິ່ນສົ່ງຊາດໄທໃສ່ລຽບຮ້ອຍ ໝ່ອງຮອຍເກົ່າສາລາຕາອົມໂດດມາ